ଯେନ୍ ମାନେ କିନି ଆଜିକାଲି କିନି ପନିପରିବା ବିକିକି ହେଉଛନ୍ ଧନୀ। ଆଜିକାଲି ଲୋକମାନେ ପନିପରିବା ବିକି ହେଉଛନ୍ ଧନୀ, ଆର୍ ଆମେ ମାନେ ପଇସା ଦଉଛୁ ଖାଲି ଗନି ଗନି। ଏ ମାନେ ବିକୁଛେ, ତମେ ଧନୀ ହେଇଯାଉଛ, ଆମେ ସବୁ ପୁରା ପଇସା ଖାଲି ଗନି ଗନି ତମକୁ। ବୋଲେ କିଏ ଧନୀଟା ହେବା, ତମେ ହେବ କି ଆମେ ହେବା? ଆମେ କେନ୍ତା କରି ଧନୀ ହେବୁ? ତୁମେ ହଁ, ବିକଲ ପରେ ଆମେ ଘେନଲୁ, ଆମେ କାଣା ହେବୁ ଧନୀଟା? ଆମେ ତ ଖାଇଲୁ ତମର। କାଣା ଶୁଣ ତ, ମତେ କୁହାଟା ସବୁ ଦିଅ ତ କେଜି। କୁହାଟା। ଇଥି ମୁଇଁ ମୋର୍ ଏରିଆକେ ନି ଆଇବ ବଲସି, ଜାନଛୁ ତ? କୁହାଟା କେଜି ଦେବ। କାଁ କରବ? କୁହାଟା ଦେବ। ଡିପ୍ରେସନ। ଖାଇମି ମୁଇଁ କୁହାଟା, ମୁଇଁ ଏନ୍ତା ଭଲ୍ ନା ଖାଏ। କୁହାଟା ଦେବୁ କେଜି। ସବୁ ଦିଅ କେଜି କୁହାଟା, ଯାହା ଯାହା ଅଛି। ହେ ମରବା ହେ, ହେ ପାଗଲ ହେଇଯିବା। ବୁଝିଲ ନି, କୁହାଟା ଦେବ ତ। କୁହାଟା ତ ନାଇଁ ବା। ହଁ? କିଏ ବାହାରି? କୁହାଟା କେନ୍ତା ନାଇଁ ବାହାରି? ହେଁ? ହେନ୍ତା କଲେ ହେଇ ନା ପାରେ ତମେ। ହେନ୍ତା କଲେ ହେଇ ନା ପାରେ। କୁହାଟା ଦେବ ବୋଇଲେ ସିନା ହେବା। ନା, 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 ହେନ୍ତା ହେଇ ନା ପାରେ। ହେନ୍ତା ହେଇ ନା ପାରେ ବବା। ତମେ କୁହାଟା ଦେବାକେ ପଡ଼ବା। ବୁଝିଛ କି? ବବା, ଇଆଡ଼େ ଶୁଣ ତ କେନ୍ତା ହେବା ଦେଖ। अभी मजा आएगा ना भिड़ू। ନାଇଁ ଗୋ, ନାଇଁ ଗୋ ବୋଲି ମୁହଁକେ ବୁଲାସ, କୁହା ପୁଟଲ ରେ ଫେସନ ସଜାସ। ନାଇଁ ଗୋ, ନାଇଁ ଗୋ ବୋଲି ମୁହଁକେ ଫସାସ, ରସିଆ ପିଲା ଦେଖି କେତେ ଫେସନ ସଜାସ। ତୁମେ କଥା ହେସ, ତୁମେ କଥା ହେସ କେଡ଼େ ବେଲେ। ତୁମେ କଥା ହେସ କେତେ ଲାଡ଼େ ଗେଲେ ଗୋ, ମନକେ ଗାଧି ଗଲା ବେଲେ। ତୁମେ କଥା ହେସ କେତେ ଲାଡ଼େ ଗେଲେ ଗୋ, ମନକେ ଗାଧି ଗଲା। देखा आपने लापरवाही का नतीजा है।